ፍትሐኩም ወኩሉ ደጋኩም በርናምጅና ታብዕ ለህሌኩም ሓይሳም መጣብለት ቴሌቪዝዮን ኤረትርያ፣ ለትሌኮ አክባር ቀድም እግልኩም ወእሰልፍ ህዬ ለዐበየ ርእሱም። ዕጨይ እግል ኢልስረት ሊካት ቀደመት። ተርብየት አጀኒት ለከስስ መሕበር ጎማት ገብአ። መባኒ ቅዱም ናይ አቁርደት እህትማም ክም ለአትሐዝዩ ትሸረሐ። ቀጠር ምን ኦፔክ ረስሚ ፈግረት። ሐረከት ጣሊባን ህጁማታ ተአተላሌ። ብቆት ጥያራት እለ ሰነት ለበዝሐ ክምሰል ዐላ ተአመረ። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። እት አቅሊም ጋሽ ባርከ ወራታት ዳፍዖት ሰሪት ዕጨይ ወወራታት ሸትል ዝያድ እግል ልትከደም እግሉ ክምሰል ወጅብ ሊካት ቀደመት። ሙዲር ዓም ቅስም ሐርስ ወአርድ እት አቅሊም አሰይድ አቡበከር ዑስማን እግል ኤሪና እተ ሀበየ ሐብሬ፣ ዋስዕ ወራታት ሐርስ ወርዕዮ ለልሰርገል እቱ ዲብ እንቱ፣ ፈዛዐት መጅተመዓት ሕፍዘት ዕጨይ ወሐይዋናት ከደን ክምሰል ለልትሐዘ ሰበት ኢሄረረ፣ ሰሪት ዕጨይ ወሐይዋናት ከደን እት ልትከየለም መጽእ ክምሰል ሀለ ሸርሐ። አሰይድ አቡበከር እንደ አትለ፣ እለ ጋሪት እለ ሕጌ እግል ልግበእ እግላ፣ ተረት እዳርዪን ወወካይል ሸዐብ ምህም ክምሰልቱመ ሐበረ። ሙዴርያት ጋሽ ለዓል፣ ገሉጅ ወሻምበቆ ዝያድ ሰሪት ዕጨይ ለልትረአ እቱ ድዋራት ክምቱ፣ ወራታት ዕጨይ እግል አደቀቦት እትለ ሰነት እለ ምነ አዳለ ዝያድ 682 አልፍ ሸትለት ሄኔ፣ 275 አልፍ በህለት 4 ምን ምእት ሌጣ ክምሰል ትሸተለ ተቃሪር ለአፍህም። ኤሪና ለሰአለቶም ስካን እተ ሀበው ረአይ፣ ወራታት ዐቂብ ዕጨይ ወሐይዋናት ከደን እግል ልደቀብ፣ በዲል ጣቀት እግል ልትሐሰብ እግሉ፣ ለልትሀየብ ሩከስ ዕጨይ ወፈሓም እግል መንገፎ ዕጨይ አውለውየት ለለህይብ እግል ልግበእ፣ ክምሰልሁመ እተ ዕጨይ ለአሰርቶ አንፋር ምስዳር ትርድት እግል ትትነሰእ ለልብል ወብዕድ አራእ ቀደመው። ውዛረት ዐመል ወደማነት እጅትማዕየት እት አቅሊም ግብለት ምን ገበዮም ለሸክፈው አጀኒት እግል ወጀሆት ለሰደ መሕበር ጎማት ሰርገለት። እት አት መዲነት ደቀምሐረ ለገአ መሕበር ጎማት እት አርበዕ ሙዴርያት በህለት ሰገነይቲ፣ ሰንዓፌ፣ ማይ ዐይን ወጸሮና ለመጸው ወካይል መካትብ ሕኩመት ወመሓብር፣ ሜርሐት ደያናት ወሰብ ገጽ ሻረከው። ለበርናምጅ አተላላይ ናይላ እት ብዕዳት ሙዴርያት ገብእ ለጸንሐ ህድ ለሸብህ መሕበር ጎማት እት ገብእ፣ ናይ ሕበር መፍሁም እንደ ትከለቀ፣ እት አጀኒት ወእቦም ለጀረ አክጠኣት ወጀራይም እግል ዳፍዖት ለአመማቱ። ሙዲር ፈርዕ ውዛረት ዐመል ወደማነት እጅትማዕየት እት አቅሊም ግብለት አሰይድ ሀይለ ገብረሚካኤል እተ አስመዐየ ከሊመት ሄኒ፣ አጀኒት እብ አክላቅያት እንደ ትረበው እግል ልዕበው ወልትጠወሮ፣ ሕኩመት እብ ገበይ አጅህዘታ ትወዲ ለህሌት ጅህድ ትሉሉይ እግል ልትዐወት እብ መሰባል እግል ልክደሞ ትፋና። እተ መሕበር ጎማት ምን መክተብ መርከዝ ውዛረት ዐመል ወደማነት እጅትማዕየት ለመጸው ሜምረት እብ ክሱስ አግቡይ ጽብጠት ናይላ ምን ገበይ ራትዐት ለሸክፈው ስነት አዳም ለኢበጽሐው ተእሲር ተንጃብ በረ ምን ቃኑን ላቱ ዐለዮ ወመደረቱ ክምሰልሁመ ብዕድ አርእስ እቱ ተውድሕ ፋይሕ ቀደመው ወምን መሽተርከት ለትቀደመ እቶም አስእለት ሄን በልሰው። ሙዲር ዓም ቅስም ክዳማት እጅትማዕየት አሰይድ ቃልአብ ተስፋስላሴ ሄኒ፣ አህምየት ናይለ መሕበር ጎማት እንደ ሸርሐ፣ መሽተርከት እት አካኖም ሐቀለ ጌሰው እት ሸዐብ እግል ለአስቡቁ አትፋቀደ። እት አቅሊም ግብለት በሐር ቀያሕ እት አደቀቦት በቃዐት ደረሳ ጅህድ ትሩድ ክምሰል ለአትሐዘ፣ ፍገሪት ወጠንያይ እምትሓን ሳምናይ ፈሰል እግል ጌማም እት መዲነት ዐሰብ ዲበ ለገብአ እጅትማዕ ትሸርሐ። እብ አሳስ ለትቀደመ ተቃሪር፣ እት ሰነት ድራሰት 2017 2018 ምን ስዕ መዳርስ ምግባይት ደረጀት ናይለ አቅሊም 662 ደረሳይ፣ ክምሰልሁመ 270 አንፋር ቅዋት ድፋዕ እት እምትሓን ሳምናይ ፈስል ክምሰል ሻረከው፣ እብ ዓመት ሄኒ ዝያድ 67 ምን ምእት ንቃጥ ነጃሕ ክም ረክበው ትወደሐ። እትለ ሰነት እላ ንቃጥ ነጃሕ ለአምጸአው ደረሳ ምስል ለሐልፈ ሐምስ ሰነት ልትረአ እንደ ሀላ ክምሰል ነቅሰመ ትሸርሐ። መሻረከት አዋልድ አንሳር ዲብ ተዕሊም እበ ከስስ ለትቀደመ ተቅሪር፣ እት እብትዳእየት 28 ምን ምእት፣ እት ምግባይት ደረጀት 24 ምን ምእት፣ እት ካልኣይት ደረጀት ሄነ 20 ምን ምእት ክምሰል ሀላ ልትሸረሕ እት ሀላ፣ እሊ እግል ልትዐወት ለጅህድ እግል ልትደቀብ መትፋቀድ ትቀደመ። እት አቅሊም ግብለት በሐር ቀያሕ እት እምትሓን ሸሃደት ካልኣይት ደረጀት 2017 2018 ምነ ሻረከው ደረሳ፣ 23 ምን ምእት እብ ሸሃደት፣ 13 ምን ምእት እብ ዲፕሎም ወ12 ምን ምእት እብ ደረጀት ዲግሪ እንደ አምጸአው እት ኩልያት ድራሰቶም ታብዕ ህለው። መስኡል ፈርዕ ውዛረት ተዕሊም አቅሊም ግብለት በሐር ቀያሕ አሰይድ ሐጎስ አድሐና እተ አስመዐ ከሊመት ሄኒ፣ በርናምጅ ደሪስ ወአድረሶት እበ ተአትናይት ደረጀት ልሰርገል ክም ሀለ እንደ ሸርሐ፣ በቃዐት ተዕሊም ተዕሊም እግል ትትአከድ፣ ኩሉ መጅተማዕ ወዋልዴን እብ ፍንቱይ መትሐሳር እግል ልትሀየቡ ህዬ ትላካ። ሙዲር ዓም ቅስም ክዳማት እጅትማዕየት አሰይድ ሑመድ ዐሊ እብ ተረቱ፣ አስባብ ድህር መሻረከት ወፍገሪት ደረሳ ፍሩግ ሰበት ሀላ፣ እሊ ሕሉል እግል ልርከብ መሰባል ክምሰል ልትከደም አከደ። እት መዲነት አቆርዳት ለትበነ መባኒ ቅዱም፣ እብ ሰበብ እብር ወብቆት ጠቢዐት ልትደመር ሰበት ሀላ፣ ለትከስስ ጀህት መትሐሳር እግል ቲደ እቱ፣ ስካን እግል ኤሪና ተሀበው ሐብሬ ትፋኑ። ለመቅደረቶም እግል ለአግዱ ዱልያም ክምሰል ህለው ለአከደው ስካን፣ ለእት መደት እስትዕማር አንዝመት ትርክ ወኢጣልያ ለትበና ጀላል ለቡ መባኒ፣ አህምየት ስያሐት ወታሪክ ክምሰል ቡ እንደ ሸርሐው፣ አስክ እላ እግል አስንዮቱ ለትነሰአት ምስዳር ሰበት ይህሌት፣ አሰሩ እግል ኢልብደ ፈርሀቶም ሸርሐው። ህቶም እት ደንጎባ ሸዐብ ለሻርክ እቱ ናይ መንገፎ መባደራት እግል ልንሰእ ህዬ ትላከው። ሓይሳም መተቅብለትና ሐቆ እላ መትዓደይት ህዬ አክባር ካርጅ። ቀጠር ምን ዕድውየት መነዘመት አፍረዮት ወንድአት ብትሮል በህለት ኦፔክ እግል ትፍገር ለዐለ እግለ ስታት እት ዮም 1 ጃንዌሪ ፈዓል ወዴቱ። ለዓደት ሐልፈ ወርሕ ዲሴምበር ተ፣ ምና 15 አዕዳእ ደውለት ለከምክም ሐ 60 ሰነት ዕምር ለበ መነዘመት ክምሰል ትፈግር ለሐበረት። ቀራር ቀጠር ክም ተሐሽሙ ለሸርሐት ኦፔክ፣ ለምስዳር እት ቅያስ ፈርያት ለትዘከረ መደረት እግል ልሰብብ ክምሰል ኢቀድርመ ሕብርት ህሌት። እት ክል አምዕል 600 አልፍ በርሚል ብትሮል እተ መነዘመት ለትቀድም ቀጠር፣ እብ ቅያስ ዶር ናይለ 15 አዕዳእ ድወል ናይለ መነዘመት እት 11 ደረጀት ትትረተብ። መነዘመት አፍረዮት ወንድአት ብትሮል በህለት ኦፔክ፣ ሰነት 1960 ቱ እት ዒራቅ መዲነት ባቅዳድ ለተአሰሰት። ሐረከት ጣሊባን እት ቅብለት አፍጋኒስታን እበ ወዴት ህጁም ዝያድ 21 ነፈር አምን ክምሰል ትቀተለው ትሸርሐ። እበ ህጁም ዐስሮታት ክምሰል ተሓከረው ለሐበረው ሰብ መዝ አፍጋኒስታን፣ እት ጣሊባን ለገብእ ዐመልያት እግል ልትደቀብ ክምሰልቱ ሸርሐት። ለሐረከት እብ ተውሳክ፣ ድድ ዴሽ ቅብለት አትላንቲክ ኔቶ ወስየዴታት ወዲ ለጸንሐት ህጁማት እግል ተአደቅቡ ክምሰል ተሐብርት ህሌት። ምን ሐረስ እሊ፣ ሓለት ኢመስኩበት አፍጋኒስታን ዝያድ እግል ተሀጎግ ክምሰል ትቀድር ልሸረሕ። እት ፍንጌ ሕኩመት አፍጋኒስታን ወጣሊባን ዕረ እግል ልግበእ ገብእ ለጸንሐ እድንያይ ወናይ መንጠቀት ጀህድ ፍገሪት ክምሰል ኢትረከበት ምኑ ተቃሪር ለአፍህም። ሰነት 2018 ምስል 2017 ዲብ ትትረኤ እት ለበዝሐ ብቆት ጥያራት ለትሰጀለ እተ ሰነት ክምሰል ዐለት ተቃሪር ሐበረው። እብ አሳስ ለሐብሬ፣ እት ሰነት 2017 እበ ሳደፈ 10 ብቆት ጥያረት 79 ነፈር መይቶ ዲብ ሀለው፣ እት ሰነት 2018 እበ ትከለቀ 15 ብቆት 556 ነፈር ሞተው። እት ወርሕ ኦክቶበር 2018 እት ጥያረት መዋሰላት ኢንዶኔዥያ ለሳደፈት ወ189 ነፈር ለሞተው እተ ብቆት፣ ደዓም ለበዝሐ ከሳር እንሳንየት እንደ ትበህላ ክምሰል ዘከረ ልትሸረሕ። እት ወርሕ ዩልዮ እት ኩባ ለሳደፈት ብቆት ጥያረት 112 ነፈር፣ እት ኢራን እት ወርሕ ፌብርዋሪ እበ ሳደፋ ብቆት ሄኔ 66 ነፈር ክምሰል ሞተውመ ልትፈቀድ። ሀመል ሰዋጌን፣ መሻክል ቴክኒክ ወሓለት ጻብኢት ጠቢዐት ገሌ ምነ አስባብ ክምሰልቶምመ ልትሸረሕ። ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ።